ଗୋପାଳପୁର ଗାଁରେ ଜଣେ ବୁଢ଼ୀ ଗରିବ ମାଠିଆ ବିକାଳି ଥିଲା ସୁମିତ୍ରା। ସୁମିତ୍ରା ପ୍ରତିଦିନ ମାଠିଆ ତିଆରି କରୁଥିଲା। ମାଉସୀ, ଏଇ ମାଠିଆ କେତେ ଟଙ୍କା? 200 ଟଙ୍କା ଝିଅ। ଆରେ ବାପରେ, ଏତିକି ଟଙ୍କାରେ ଷ୍ଟିଲ୍ର ମାଠିଆ ତ ହେଇଯିବ ମାଉସୀ, ମୁଁ ତ ଏଥିପାଇଁ 100 ଟଙ୍କା ହିଁ ଦେବି। ଆରେ ଝିଅ, ସେଇ ମାଠିଆଟା ବହୁତ ବଡ଼, 100 ଟଙ୍କା ବହୁତ କମ୍ ହେବ। 120 ଟଙ୍କାରୁ ଅଧିକ ଏବେ ଆଉ ମୁଁ ଦେଇପାରିବିନି। ଠିକ୍ ଅଛି, ନେଇଯା। ସୁମିତ୍ରା ପ୍ରତିଦିନ ମାଠିଆ ତିଆରି କରୁଥିଲା। ମାଠିଆ କିଣୁଥିବା ଗ୍ରାହକ ସବୁବେଳେ ମୂଲଚାଲ କରୁଥିଲେ। ସୁମିତ୍ରାର ଆମଦାନୀ ଦିନକୁ ଦିନ କମ୍ ହୋଇଯାଉଥିଲା। ମା, ତମେ ସେଇ ମାଠିଆ ଏତେ କମ୍ ଦାମରେ କାହିଁକି ବିକିଦେଲ? ଏବେ କ'ଣ କରିବି, ତୁ ତ ଦେଖୁଛୁ ମୋର ଅବସ୍ଥା। ମତେ ତୋର ବାହାଘରର ଚିନ୍ତା ଘାରୁଛୁ ଝିଅ, ତା ଉପରେ ଦିନକୁ ଦିନ ମାଠିଆ କିଣିବା ଗ୍ରାହକ କମି କମି ଯାଉଛନ୍ତି। ସମସ୍ତଙ୍କୁ ଷ୍ଟିଲ୍ ରହି ମାଠିଆ ଦରକାର, ଏବେ ତୁ ହି କହ କ'ଣ କରିବି। ଏବେ ତ ତୋର ବୟସ ବି ହେଇଗଲାଣି, ମତେ ତୋର ବାହାଘରର ବହୁତ ଚିନ୍ତା ହେଉଛି ଝିଅ। ମା, ତମେ ଯଦି କହିବ ମୁଁ ତମର କିଛି ସାହାଯ୍ୟ କରିପାରିବି। ତାହା କିପରି? ଭାବିଛି ଯେ ମୁଁ କୌଣସି ଖାଦ୍ୟ ଜିନିଷ ବିକ୍ରି କରିବି, ଯଦ୍ୱାରା ଆମର ଆମଦାନୀ ବଢ଼ିଯିବ। ଖାଇବା ଜିନିଷ? ହଁ ମା, ଆଜିକାଲି ଖାଇବା ବ୍ୟବସାୟ ହିଁ ସବୁଠୁ ଅଧିକ ଚାଲୁଛି। ବଜାରରେ ସବୁ ଖାଇବା ଦୋକାନରେ ଭିଡ଼ ହିଁ ଭିଡ଼ ଜମି ରହୁଛି। ତାହା ତ ସତ, କିନ୍ତୁ ତୁ କ'ଣ ବିକିବୁ? ତାହା ତ ଜଣା ନାହିଁ, ଦିନେ 2 ଦିନରେ ତମକୁ କହିବି। ଠିକ୍ ଅଛି, ତୁ କାମ କରିବାରେ ମୋର କୌଣସି ଆପତ୍ତି ନାହିଁ। ଏହା ଶୁଣି ଅଞ୍ଜୁ ବହୁତ ଖୁସି ଥିଲା। ସନ୍ଧ୍ୟାରେ ସେ ବଜାରକୁ ଗଲା ଆଉ ଏଇଠି ସେଇଠି ଦେଖିବାକୁ ଲାଗିଲା। ଚାଟ୍, ସିଙ୍ଗଡ଼ା, ଝାଲମୁଢ଼ି, ଚାଇନିଜ୍, ଏସବୁ ତ ଅଛି ଏଇ ବଜାରରେ। ମତେ ଏହା ଛଡ଼ା ଆଉ କିଛି ଭାବିବାକୁ ହେବ, ଯାହା ଶସ୍ତା ବି ହୋଇଥିବ ଆଉ ଲୋକଙ୍କୁ ପସନ୍ଦ ବି ଆସିବ। ଅଞ୍ଜୁ ଆଗକୁ ବଢ଼ିଲା ତ ସେ ଗୋଟେ ଦୋକାନରେ ମ୍ୟାଗି ନୁଡ଼ଲ୍ସର ପ୍ୟାକେଟ୍ ଦେଖିଲା। ହଁ, ମ୍ୟାଗି, ସମସ୍ତଙ୍କୁ ତ ମ୍ୟାଗି ପସନ୍ଦ, ଆଉ ଏହା ଶସ୍ତା ମଧ୍ୟ ଆଉ ଜଲ୍ଦି ହେଇଯାଉଛି ମଧ୍ୟ, ମୁଁ ମ୍ୟାଗି ହିଁ ବିକିବି। ଅଞ୍ଜୁ ଘରକୁ ଫେରି ମାଆକୁ କହିଲା, ମା, ମୁଁ ମ୍ୟାଗି ବିକିବି। କିନ୍ତୁ କ'ଣ ଲୋକେ ମ୍ୟାଗି କିଣିବେ? ହଁ ମା, ଯେବେ ଆମେ ସହରକୁ ଯାଇଥିଲୁ ତେବେ ମୁଁ ସେଇଠି ଦେଖିଥିଲି ମ୍ୟାଗିର ଠେଲାରେ କେତେ ଭିଡ଼ ଜମି ରହୁଥିଲା। ମୁଁ ବି ମ୍ୟାଗି ବିକିବି, ହୋଇପାରେ ଆମର ଠେଲାରେ ବି ଭିଡ଼ ଜମିଯିବ। ଠିକ୍ ଅଛି, ଚେଷ୍ଟା କଲେ କ'ଣ ଅସୁବିଧା, ତା ଉପରେ ମ୍ୟାଗିର ଠେଲାରେ ଅଧିକ କିଛି ଖର୍ଚ୍ଚ ବି ହେବନି। ହଁ, ସୁମିତ୍ରା ଅଞ୍ଜୁକୁ କିଛି ପଇସା ଦେଇଦେଲା। ଏଥିରେ ଆବଶ୍ୟକୀୟ ସବୁ ଜିନିଷ ଆଉ କିଛି ପରିବା କିଣିଦେ। ଠିକ୍ ଅଛି ମା। ଅଞ୍ଜୁ ବଜାରରୁ ମ୍ୟାଗିର ପ୍ୟାକେଟ୍, ପରିବା ଆଉ କିଛି ଛୋଟ ଛୋଟ ପ୍ଲେଟ୍ କିଣି ଆଣିଲା। ଆଗାମୀ ଦିନ ଅଞ୍ଜୁ ବଜାରର ଠିକ୍ ମଝିରେ ନିଜର ମ୍ୟାଗିର ଠେଲା ଲଗାଇଦେଲା। ଅଞ୍ଜୁର ଗୋଟେ ପଟେ ଚାଟ୍ର ଠେଲା ଥିଲା ଆଉ ଅନ୍ୟ ପଟେ ଗୁପ୍ଚୁପ୍ର। ଚାଟ୍ ଏବଂ ଗୁପ୍ଚୁପ୍ର ଠେଲାବାଲାମାନେ ଅଞ୍ଜୁର ଠେଲା ଉପରେ ଦୃଷ୍ଟି ରଖି ବସିଥିଲେ। ଅଞ୍ଜୁ ମ୍ୟାଗିର ପ୍ୟାକେଟ୍ ଗୁଡ଼ିକୁ ଭଲ ଭାବେ ଟାଙ୍ଗିଦେଲା, ଯଦ୍ୱାରା ଗ୍ରାହକ ତାର ଠେଲା ପ୍ରତି ଆକର୍ଷିତ ହେବେ। କେତେ ଟଙ୍କାରେ ମ୍ୟାଗି? ସାଧା ମ୍ୟାଗି 15 ଟଙ୍କା ଆଉ ଭେଜିଟେବଲ ମ୍ୟାଗି 20 ଟଙ୍କା। ଗୋଟେ ଭେଜିଟେବଲ ମ୍ୟାଗି ଦେଲ? ଅଞ୍ଜୁ 2 ମିନିଟ୍‌ରେ ଭେଜିଟେବଲ ମ୍ୟାଗି ତିଆରି କଲା ଆଉ ସେହି ଗ୍ରାହକଙ୍କୁ ଦେଇଦେଲା। ଗ୍ରାହକକୁ ମ୍ୟାଗି ଖାଉଥିବାର ଦେଖି ଅନ୍ୟ କିଛି ଗ୍ରାହକ ତାର ଠେଲାକୁ ଆସିଲେ। ଆମକୁ 2 ସାଧା ମ୍ୟାଗି ଦେଲା, ମତେ ଗୋଟେ ଭେଜିଟେବଲ ମ୍ୟାଗି। ଯେମିତି ଯେମିତି ଗ୍ରାହକ ଅର୍ଡର ଦେଉଥିଲେ ଅଞ୍ଜୁ ମ୍ୟାଗି ତିଆରି କରିଚାଲିଥିଲା। ଅଞ୍ଜୁର ଠେଲା ନୂଆ ଥିଲା ଆଉ ଆସିବା ମାତ୍ରେ ସେଇଠି ଗ୍ରାହକମାନଙ୍କର ଭିଡ଼ ଜମିବାକୁ ଲାଗିଲା। ଏହା ପାଖରେ ଥିବା ଠେଲାବାଲାମାନେ ଦେଖି ସହିପାରୁନଥିଲେ, ସେମାନେ ହିଂସାରେ ଜଳି ଯାଉଥିଲେ। ବହୁତ ବଢ଼ିଆ ସ୍ୱାଦ ଅଛି ଗରମ ଗରମ ମ୍ୟାଗିର। ଧନ୍ୟବାଦ। ଗରମ ଗରମ ମ୍ୟାଗି ଗ୍ରାହକମାନଙ୍କୁ ବହୁତ ପସନ୍ଦ ଆସୁଥିଲା। ପ୍ରଥମ ଦିନରୁ ହିଁ ଅଞ୍ଜୁର ଭଲ ରୋଜଗାର ହେବା ଆରମ୍ଭ ହୋଇଗଲା। ସେ ବହୁତ ଖୁସି ଥିଲା। ଅଞ୍ଜୁର ରୋଜଗାର ଦେଖି ସୁମିତ୍ରା ବି ବହୁତ ଖୁସି ଥିଲା। ଭଲ କଥା ଝିଅ, ତୁ ଏମିତି ହିଁ ସବୁବେଳେ ଖୁସିରେ ରହ। ଅଞ୍ଜୁକୁ ଭଲ ଲାଗୁଥିଲା, ଶେଷରେ ସେ ତା ମାଆକୁ କିଛି ସାହାଯ୍ୟ କରିପାରୁଥିଲା। ସେମିତି ବି ସୁମିତ୍ରା ବହୁତ କଷ୍ଟରେ ଅଞ୍ଜୁର ପାଳନ ପୋଷଣ କରିଥିଲା। ଆଗାମୀ କିଛି ଦିନ ପର୍ଯ୍ୟନ୍ତ ଅଞ୍ଜୁର ଠେଲା ବହୁତ ଭଲ ଚାଲିଥିଲା। ଗ୍ରାହକମାନଙ୍କର ଭିଡ଼ ପ୍ରାୟତଃ ସେଇଠି ଜମି ରହୁଥିଲା ଆଉ ଅଞ୍ଜୁର ରୋଜଗାର ମଧ୍ୟ ଭଲ ହେଉଥିଲା। ପଡ଼ୋଶୀ ଠେଲାବାଲା ଚିନ୍ତିତ ଥିଲେ। ଗୋଟିଏ ଦିନର କଥା,
अंजु ठेला लगाइबा आरंभ कला। इत मु तो घरु चामच आणिबा भूली गली, एबे नै कि आसुची। अंजु घर आड़ को दौड़ी दौड़ी गला, आउ एटी सुजग देखि सेही पड़ोसी ठेला बाला माने तार बासन को चोराई देले, तार कड़ई आउ प्लेट इत्यादि। एबे एही जिनिस बिना मागी केमिति तयारी करिवो? हां आमे भी देखिनेबा। जेबे अंजु फेरिला तेबे तार सामान सेठारे नथिला। आपण मोर कड़ई आउ बासन देखि छंती कि? आमे तो देखिनु। आपण मो पाखरे समय ही नाही अन्य काहा को देखिबा पाई। एबे अंजु चिंता रे पड़ी गला, से घर आड़ को पूणी थरे गला। कौन हैला? अंजु सुमित्रा को चोरी हेबा कथा कहला। इबे नुआ कड़ई आउ प्लेट किनिबारे पूणी पैसा खर्च हेबो। सेते बेले सुमित्रा रो ध्यान माटी रो हांडी एवं छोटो छोटो कुडुआ उपरे पड़िला। किंतु वर्तमान पाए तू एहा को व्यवहार करि पारिबु। माटी हांडी रे मागी तयारी करे आउ ए छोटो छोटो कुडुआ रे ग्राहक मानन को दे। किंतु म आजि पाए एथिरे करि दे, काली देखिबा। ठीक अछि। अंजु सेई माटी रो हांडी आउ छोटो कुडुआ गुडी को उठाइला आउ पूणी तरे ठेला को फेरि आसिला। आउ ता परे से निजर ठेला को भल भाबे सजाई देला। एही तर तार ठेला रे कड़ई बदल रे माठिया दिला। आजि ए नुवा कोन करूची? अंजु बुझी पाउ नथिला जे से कोन कहिबो। कुडुआ मागी। कुडुआ मागी? एहा किछि अलगा अछि। मते गोटे वेजिटेबल मागी दियो। अंजु माटी रो हांडी रे मागी तयारी कला आउ छोटो कुडुआ रे ग्राहक मानन को खाइबा को देला। सेही ग्राहक मागी को चाखिला। वाह यहाँ तो अद्भुत, आग अपेक्षा भी भलो। आहुरी अनेक ग्राहक कुडुआ मागी ऑर्डर कले। अंजु समस्तंकु कुडुआ मागी खुआइबाकु लागिला। यह तो बहुत बढ़िया, अद्भुत। एमिति मागी आमे केबे भी खाइनु। ग्राहक मानकु कुडुआ मागी बहुत अधिक पसंद आसीथिला। कालेठु आमे एही मागी खाइबा। हां बिल्कुल। अंजु बुझी जाइथिला जे कुडुआ मागी ही तारो आमदनी बढ़ाई पारिबो। तारो पड़ोसी ठेला बाला आहुरी चिंता रे पड़ी गले। से दुहे कौन चाहिथिले आउ कौन हैला? आगामी दिन अंजु ठेला खोलिबा पूर्वरु ही सेठी ग्राहक छिडा होइथिले। अंजु आसीबा मात्रे काम आरंभ कर देला। एबे से फटाफट कुडुआ मागी करी चालीथिला आउ ग्राहक मानकु देई चालीथिला। ग्राहक मध्ये बहुत खुशी थिले। अंजुर आमदनी अनेक गुण रे बढ़ी जायतिला। किछि दिन परे सुमित्रा मध्य अंजुर ठेला रे काम करबाकु लागिला। मा झियो दुहे मिसी दिन को हजार टंका रोजगार करथिले। एबे सुमित्रा को अंजुर बाहाघर चिंता हेउ नथिला। भाबी नथिली जे मो झियो एते बड़ हे गलानी जे मत्ते तारे चिंता करबा दरकार ही नाही। हे भगवान तमको बहुत बहुत धन्यवाद। सुमित्रा एवं अंजु बहुत खुशी थिले आउ सेठी अंजुर पड़ोसी ठेला वाला बहुत दुखी। आमे कोण करबा को भाबी थिले आउ कोण हे गला? कथा रे अछि ना, भाग्य जदि खराब थिबो तबे ओटो उपरे बस्तिबा मनुष्य को मध्य कुकुर कामुड़ दिए। सेमिति जदि भाग्य भलो थिबो ना तबे खराब कोले मध्य भलो ही हे जाए। आमो दोही को अन्य केउठी ठेला लगाइबा उचित। हां एबे आउ एठी हमर धंधा चालिवनि। अबे ठीक वो लोगों के बड़ा कूड़ा में आगे खाई बाकु ही आसी बे। अंजुरा पड़ोसी ठेला बाला माने निजरा सामान पत्र नहीं सेठारु अन्यों कुआड़े चाली गले। अंजुरा कूड़ा मागी दिन को दिन प्रसिद्ध होई चाली थिला। से के उठी जानी थिला जे असुविधा समय रे व्यवहार करा जाय थिबा माठिया चमत्कार देखाइबो।